नमस्कार। मनोरंजन नाम परंपरा नाम संस्कृति नाम विभिन्न समय आम अश्लीलता प्रदर्शन लक्षण रेखा पार करुचे कि यह विराट बड़ प्रश्नवाची सृष्टि होती। विभिन्न समय विभिन्न स्थान में यह चर्चा आलोचना होची। आज से प्रसंग पर आम आलोचना करवा आम सहित जोड़ी होती अतिथि रूपे संस्कृति प्रेमी डॉक्टर सागर रंजन त्रिपाठी। आज्ञा नमस्कार। विभिन्न समय आपण विभिन्न प्लाटफर्म रे स्वर उत्तोलन करिसंती। आपणक परि अनेक व्यक्ति विशेष नहीं स्वर उत्तोलन करचंती। आमे गणमाध्यम रहीकि आमर दायित्व आम तुलाइचु। ए बाबद विभिन्न समय आम या प्रसंग करके आम खबर परिवेशन करिचु जे प्रकृत में जमी जो प्रसंगटा आम रखिले जे प्रकृत में आम लक्षण रेखा पार करुचे कि प्रकृत में जो आवश्यकता रही जी भाव प्रदर्शन करने कथा ताकू आम लंघी दौचे कि। नमस्कार। वास्तव में मनोरंजन जो परंपरा भितर वर्तमान आधुनिकतार स्पर्श अति गर्हित अति सांघातिक भाव रूप नहीं सारा। सामाजिक जीवन और सांस्कृतिक जीवन प्रत्येक मनीष में जरूरी। आम मनीषटी जन्म हो पृथ्वी रे आम सांस्कृतिक जीवन भी आवश्यक, सामाजिक जीवन आवश्यक। किंतु सामाजिक जीवन सहित सांस्कृतिक जीवन जोड़ला बेले अतीतर जो परंपरा थिला से भितर मनीष गोटे आनंद नापी कि समय मन को गोटे ग्लानि मुक्त जीवन हल्का करने से विभिन्न प्रकार ड्रामा ऑपेरा सिनेमा ए कल्चर भितर से गोटे दुनिया को देखी थे। एकविंश शताब्दीर अयमारंभर बर्तमान आसीगला गोटे डिजिटल वर्ल्ड भितर आम अच्छे। सामाजिक गणमाध्यम विभिन्न प्रकार यूट्यूब कहतु फेसबुक कहतु ये गोटे व्यापक भाव में एत मात्रा हठात सी बढ़ीगला एवं लोक मैंने द्वारा बहुत प्रकार मनोरंजन खोराक जोगेला भाई सब व्यवस्था आसीगला। ये कौन से अनुशासन रहा ना, कौन सी लक्षण रेखा रहा ना। आम गोटे सामाजिक जीवन में बंचला बेले आम पाखे गोटे अनुशासन जीवनटा निहाती जरूरी। कहीं आम जो पथभ्रष्ट होद्वारा समाजर भी केवल क्षति हे ना, परिवार क्षति हो, व्यक्तिगत स्तर व्यक्तिगत चरित्र घोर अवक्षय हो। और व्यक्तिगत जीवन को जो से जिनस आक्रांत कर विपत्ति आसवाटा आसो जद्वारा जन व्यक्ति भी क्षतिग्रस्त हो, परिवार भी क्षतिग्रस्त हो, समाज भी क्षतिग्रस्त हो एवं आम गोटे भयंकर विस्फोरक परिस्थिति आड़ गति करवा। तेणु ये गोटे जो आलोचना बारंबार समीक्षा होची, पर्यालोचना होची, राज्य सरकार नहीं कि केंद्र जाए बर्तमान हईचे सृष्टि होती गोटे शो को लेकिन यह अनुचित। युवा समाज भितर आम मान भितर गोटे चरित्र कैरेक्टर एंड कल्चर संस्कृति और चरित्र ये अंगांगी भाव में जड़ित। मु गोटे परिवार आम जो आसुचे आम संस्कार आम संस्कृति शिक्षा दिए, मो संस्कृति मो चरित्र निर्माण करे। आम हूँ भारतीय, आम भारत सनातन संस्कृति। आम देशर तो बहुत ज्ञानी पंडित विद्वान मान जन्म होती। आम स्वामी विवेकानंद कथा होचे जेकोसी शिक्षा अनुष्ठान हो कि कौन गोटे व्यवस्था मनोरंजन मध्यम है आम प्रथम चाहूचे आम देश गोटे राष्ट्रगीतटे आम बोलुचे कि कौन गोटे भल चरित्रवान गोटे आदर्शवान नागरिकर चर्चा आम करुचे। ये धाराटी आम गोटे सुस्थ समाज और सुस्थ मानसिकता गठन कर गोटे व्यवस्था रखी। एवं जो सामाजिक गणमाध्यम जो यूट्यूब कथा आसूँ ये यूट्यूब जो कल्चर आसीगला कि फेसबुक कहतु व्हाट्सअप ये सब जिनस आप जो घाटे गोटे लज्जाहीन भाव में अनेक चरित्र तैयारी हो गले। आम भारत संस्कृति को भल पाइबा दरकार। आम भारतीय सनातन संस्कृति समग्र विश्व को शिक्षा दे जे नारी जाति प्रति आम सम्मान रही। अच्छा ये भीतर गोटे जिनस जो आप जो आम जो कहे संस्कृति परंपरा कथा जो कहे अतीत रे वर्तमान जहाँ अतीत थिला ता अतीत हो वर्तमान अच्छी आगक भविष्य कथा जब आम कह भितर समय बदलुची, लोकंर रुचि बदलुची, लोकंर मानसिकता बदलुची। लोक अतीत जहाँ आम ब्लैक एंड व्हाइट सिनेमा देखुले एवं किंतु रंगीन फिल्म देखुं किंतु आम तो ताको कहवानी जे परंपरा ना आम ब्लैक एंड व्हाइट सिनेमा ही देखा बोली आम कहवानी। तो लोकंर रुचि को ताल देकी आमर किसी परिवर्तन जहाँ कि अनेक लोक ग्रहण करुँच। ग्रहण आम करुचे जो आम जदि संयमता रक्षा करवा ताले भूल कौन देखो संयमता रक्षा करवाटा गोटे व्यक्ति चरित्र निर्भर करुच्ची। अतीतर अनुशासन थिला, अतीत आम बहुत प्रेरणा दिए। आम अतीत भूली पारिबा नहीं। अतीतर कला, अतीतर संस्कृति, अतीतर साहित्य, अतीतर कहानी गल्प उपन्यास ए माटी तो आम 6 माण 8 गुंठ कथा भी चर्चा करचे, पेटेंट मेडिसिन कथा भी चर्चा करचे, आम सीता विवाह कथा भी चर्चा करचे।
କିନ୍ତୁ ଆଜି ଯେତେବେଳେ ଯାତ୍ରାର କଥା ଆସୁଛି, ମନୋରଞ୍ଜନର ମାଧ୍ୟମ ଆସୁଛି, ଏ ଭିତରେ ଉଗ୍ର ଆଧୁନିକତାର ଗୋଟେ ଝଡ଼ ଆସିଗଲାଣି। ଉଗ୍ର ଆଧୁନିକତା ହେବା କିନ୍ତୁ ଉଗ୍ର ହେବା ନାହିଁ। ସଂସ୍କୃତି ଭଲ ପାଇବା କିନ୍ତୁ ସଂସ୍କାରକୁ ଆମେ ନଷ୍ଟ କରିଦେବା ନାହିଁ। ଅପସଂସ୍କୃତି ଆଡ଼କୁ ପଳାଇ ଯାଉଛି ସମାଜର ବର୍ତ୍ତମାନ ମନୋରଞ୍ଜନ ଧାରା। ଏହା ଆଦୌ ଆବଶ୍ୟକ ଅନୁଚିତ। ଗୋଟିଏ କଥା ଦେଖନ୍ତୁ, ବର୍ତ୍ତମାନ ଚ୍ୟାଲେଞ୍ଜ ଆସିଲା ଆମ ପରିବାର ପାଇଁ, ଆମର ପ୍ରତ୍ୟେକ ଯୁବବର୍ଗଙ୍କ ପାଇଁ। ଯୁବ ମାନସିକତା ଭିତରେ ବର୍ତ୍ତମାନ ପ୍ରତ୍ୟେକଙ୍କ ପକେଟରେ ରହିଲା ଗୋଟିଏ ଗୋଟିଏ ଯନ୍ତ୍ର, ଯେଉଁ ଯନ୍ତ୍ରଟାକୁ ମୋବାଇଲ। ସେ ଯନ୍ତ୍ର ଭିତରେ ବାପା ମାନେ ଆଜିକା ଦିନରେ ଆମେ ଗୋଟେ ଅର୍ବାନ୍ ଏରିଆରେ ରହିଲେ କି ମେଟ୍ରୋରେ ରହିଲେ କି ସିଟି ଲାଇଫ୍ ମେଣ୍ଟେନ୍ କଲେ, ଯେଉଁଠି ରହିଲେ ମଧ୍ୟ ଯେତେବେଳେ ଗୋଟେ ମଣିଷ ନିଜକୁ ଗୋଟେ ନୀରବତା, ଗୋଟେ ଏକୁଟିଆପଣ ଯେଉଁଟା ଆମେ କହୁଛେ ଆସିଲେ, ସେ କ'ଣ କରୁଛି? ତତ୍କାଳ ସାଥୀ ହେଉଛି ଆଣ୍ଡ୍ରଏଡ଼। ଏବଂ ଆଣ୍ଡ୍ରଏଡ଼ରେ ଯେତେବେଳେ ପିଲାଟି ବସୁଛି କି ଗୋଟେ 16-17 ବର୍ଷ ନାବାଳକ ପିଲାଟିଏ ବସୁଛି, ଆଲୋଚନା ଦେଖୁଛି, ସେ ଭିତରେ ତାର ମନସ୍ତତ୍ଵ, ଆଜ୍ଞା ଜୀବନରେ ଭଲ ହେବା ପାଇଁ ସମୟ ଆମକୁ ଦରକାର, କିନ୍ତୁ ମନ୍ଦ ହେବା ପାଇଁ ଗୋଟେ କ୍ଷଣିଟେ ଲାଗିବ ନାହିଁ। ଗୋଟେ କ୍ଷଣିକ ଭିତରେ ସିଏ ଆସିଯାଇ ଗୋଟେ ୱାର୍ଲଡ ଭିତରେ ଯୋଡ଼ି ହେଉଛି, ଯେଉଁ ୱାର୍ଲଡରେ ତାର ଇନ୍ଦ୍ରିୟକୁ ଭଲ ପାଏ। ଆମ ଭିତରେ ଗୋଟେ ଆମ ମେଡ଼ିକାଲ ସାଇନ୍ସ ମଧ୍ୟ କୁହାଯାଇଛି ଅସାତ୍ମ ଇନ୍ଦ୍ରିୟାର୍ଥ ସଂଯୋଗ। ଗୋଟେ ଇନ୍ଦ୍ରିୟର ସଂଯୋଗଟା, ଇନ୍ଦ୍ରିୟଟା କେଉଁ ପ୍ରକାର ଆପଣ ସମ୍ପର୍କ ଯୋଡ଼ିବେ କେଉଁ କଲଚର ସହିତ, ସେଇଟା ଆପଣଙ୍କ ମନସ୍ତତ୍ଵକୁ କେବଳ ବଦଳାଇବ ନାହିଁ। ନିହାତି ଏ କ୍ଷେତ୍ରରେ ଆମେ ଦେଖୁଛୁ ସକାରାତ୍ମକ ପ୍ରଭାବ ରହୁଛି, ନକାରାତ୍ମକ ପ୍ରଭାବ ରହୁଛି। ଆପଣ ଯେମିତି କହୁଛନ୍ତି, ଯଦି ଆମେ ସକାରାତ୍ମକ ପ୍ରଭାବ ଦେଖିବା ତାହେଲେ ଅନେକ ଲୋକ ମଧ୍ୟ ସେ ମୋବାଇଲ ମାଧ୍ୟମରେ ବହୁତ କିଛି ତଥ୍ୟ ହାସଲ କରୁଛନ୍ତି, ବହୁତ କିଛି ଜ୍ଞାନ ମଧ୍ୟ ହାସଲ କରୁଛନ୍ତି। ତ ଅତୀତ କଥା ଯଦି ଦେଖିବା, ପିଲାଦିନ କଥା ଯଦି ମୁଁ ମନ ପକେଇବି, ତାହେଲେ ଯେମିତିକି ଆମେ କହୁଛେ ଯେ ବର୍ତ୍ତମାନ ଯେଉଁ ମନୋରଞ୍ଜନ କଥା ଯେଉଁ ଉଗ୍ର ହେଉଛି, ଆମେ ମୋବାଇଲ ଯେଉଁ ପିଲାମାନେ ବ୍ୟବହାର କରୁଛନ୍ତି ତାଙ୍କୁ ମଧ୍ୟ ଆମେ ଗୋଟେ ରୋକିବାର ଆବଶ୍ୟକତା ରହିଛି। ଗୋଟେ ଲକ୍ଷଣ ରେଖା ଭିତରେ ସେମାନେ ମଧ୍ୟ ରହିବାର ଆବଶ୍ୟକତା ରହିଛି। ଅତୀତରେ ମଧ୍ୟ ସେ ପ୍ରକାର ହେଉଥିଲା, ଯେତେବେଳେ କି ନାଟକ ଦେଖିବା ପାଇଁ ରାସ୍ତା କଡ଼ରେ ଲାଗିଥିବା ନାଟକ ଦେଖିବା ପାଇଁ ପିଲାବେଳେ ଯେଉଁ ପିଲାମାନେ ଯାଉଥିଲେ, ତାଙ୍କ ବାପା ମା ମାନେ ମଧ୍ୟ ସେତେବେଳେ ଗାଳି କରୁଥିଲେ ଯେ ନାଟକଟା ଦେଖିବା ଉଚିତ ନୁହଁ। କିନ୍ତୁ ବର୍ତ୍ତମାନ ଆମେ ତାକୁ ପରମ୍ପରା ବୋଲି ଗ୍ରହଣ କରୁଛେ। ବର୍ତ୍ତମାନ ଯାହା ସବୁ ଆସୁଛି ତାକୁ ଆମେ ଉଗ୍ର ଆଧୁନିକତା, ଉଗ୍ର ସଂସ୍କୃତି ବୋଲି ମଧ୍ୟ ଆମେ କହୁଛେ। ତ ଏଠି ଯେଉଁ ନୂଆ ପିଢ଼ି ଯେଉଁମାନେ ବର୍ତ୍ତମାନ ଯାହାକୁ ଦେଖିଛନ୍ତି, ଜନ୍ମ ହେବା ଠାରୁ ବର୍ତ୍ତମାନ ପର୍ଯ୍ୟନ୍ତ ଯାହାକୁ ସେମାନେ ଦେଖିଛନ୍ତି, ଯାହାକୁ ବର୍ତ୍ତମାନ ଆମେ ଉଗ୍ର ଆଧୁନିକତା, ଉଗ୍ର ସଂସ୍କୃତି ବୋଲି ଆମେ କହୁଛେ, ତ ତାକୁ ସେମାନେ ହିଁ ତ ଗ୍ରହଣ କରିବେ ନା। ଆଜ୍ଞା, ବହୁତ ସୁନ୍ଦର ପ୍ରଶ୍ନ କହିଲେ। ଦେଖନ୍ତୁ, ଉଗ୍ର ଆଧୁନିକତା ଆଉ ଉଗ୍ର ଚରିତ୍ରର ଯେଉଁ କାହାଣୀ ତିଆରି କରାଯାଉଛି, ସେ କାହାଣୀ ଭିତରେ ବହୁତ ସକାରାତ୍ମକ ଭାବନାର ମଧ୍ୟ ଅନେକ କାହାଣୀ ତିଆରି କରାଯାଇପାରିବ। ଆପଣ କହିବାକୁ ମୁଁ ଗ୍ରହଣ କରୁଛି। ଆମ ସମାଜକୁ ସନ୍ଦେଶ କିଏ ଦେଇ? ଆମ ସମାଜକୁ ତ ବାର୍ତ୍ତା କାହାଣୀ ମାନେ ଦେଇଛି। ବହୁତ କାହାଣୀ ସୃଷ୍ଟି ହୋଇଛି ଯାହା ସମାଜକୁ ସଂସ୍କାର କରିଛି, ରିଫର୍ମ କରିଛି। ବର୍ତ୍ତମାନ କ'ଣ ହେଲା, ଆଜିକା ଦିନରେ ଦେଖନ୍ତୁ, ଆପଣ କହିଲେ ଯେ ଡିଜିଟାଲ ୱାର୍ଲଡରେ ଆମର ଗୋଟେ ପିଲା ଭଲ କଥା ବି ଶିଖୁଛି। ଭଲ କଥା ଶିକ୍ଷା କରିବାର ଦାୟିତ୍ୱ ସେ ଧାରାରେ ପିଲାଟି ଆମେ ଯୋଡ଼ି ଦେଉଛେ ସତ, କିନ୍ତୁ ସେ ପିଲାର ରୁଚି ଯେତେବେଳେ କୌଣସି ବତ୍ସଙ୍ଗରେ ପଡ଼ିଯାଏ କି ଗୋଟେ ତାକୁ ଗୋଟେ ସେଇ ଅନୁକୂଳ ବାତାବରଣ ସେ ଯୋଡ଼ି ହେଇଯାଏ, ସେ ପିଲା ଯଦି ଥରଟିଏ ନଷ୍ଟ ହେଇଯିବ ତାକୁ ଫେରାଇ ଆଣିବାଟା ଆଦୌ କଷ୍ଟ ହେବ ନାହିଁ, କଷ୍ଟ ହେବାଟା ହିଁ ହେବ। ତେଣୁ ଆଧୁନିକତା ରହୁ, ଆଧୁନିକତାର ରୁଚି ତ ପ୍ରତ୍ୟେକ ମଣିଷର ସଭ୍ୟତା ଆଧୁନିକ ଧାରା ଭିତରେ ରୁଚି ତ ବଦଳିବ, କିନ୍ତୁ ରୁଚି ସହିତ ଯେଉଁ ରୁଚିଟା ସମାଜରେ କ୍ଷତି କରିବ, ଯେଉଁ ରୁଚିଟା ନିଜର ବ୍ୟକ୍ତିଗତ ଚରିତ୍ରକୁ ନଷ୍ଟ କରିଦେବ, ଯେଉଁ ରୁଚି ପିଲାକୁ ପଥଭ୍ରଷ୍ଟ କରିବ, ସେ ରୁଚିଟା ତ ଆମ ପାଇଁ କେବେ ବି ଗ୍ରହଣୀୟ ନୁହେଁ। ନିଶ୍ଚିତ ରୂପେ ଯେମିତି ଆମେ ଏଠି କହିପାରିବା ଯେ କଳା ସଂସ୍କୃତିର ପ୍ଲାଟଫର୍ମ ରହୁ, ରିଏଲିଟି ଶୋ ମଧ୍ୟ ରହୁ, ମଞ୍ଚ ମଧ୍ୟ ରହୁ। এই প্রকার যে কলা সংস্কৃতি অতীতরে যেমতি বিভিন্ন সময় বিভিন্ন কলাকার মানে পরিবেশন করি আসুচার, কারণ তাঁর কাম হল যে সে জীবন জীবিকা সহ যোড়ি হয়ে থাকতে, সে সেই অভিনয় করতে, কিন্তু অভিনয় ভিতরে সে পশন্তি না, অর্থাৎ তাকে সে পরবর্তী সময় গ্রহণ করতে না। কিন্তু আমি যে সব কার্যক্রম দেখুছে, আমি কোণ করু যে সেইটা অভিনয় বলে ভুলি যাও, রিয়েলিটি ভাবিকি আমি তাকে গ্রহণ করে নিতাও। তো সে দিগরে আমার মানসিকতার পরিবর্তন হওয়া দরকার। আর সহিত সরকার মধ্য এ দিগরে গোটে কঠোর গোটে আইন আনিবা দরকার, যাফଳରେ কি এসবু করিবা সে প্ରୋତ୍ସାହିତ ହେବେ ନାହିଁ। ସରକାର ନିକଟରେ ଆପଣ ଦେଖନ୍ତୁ, ବାରମ୍ବାର ଯେତେବେଳେ ଆମର ଓଡ଼ିଶାରେ କିଛି ଚରିତ୍ରକୁ ନେଇକି ଯେତେବେଳେ ବହୁତ ପ୍ରକାର ସେମାନଙ୍କର ଆଚରଣ, ତାଙ୍କର ଚରିତ୍ର, ତାଙ୍କର ବ୍ୟବହାରିକ କଥାକୁ ନେଇ ତ ଆଲୋଚନା ହେଲା, ସେଇ ଦିଗରେ ସରକାର ବହୁତ ସଚେତନ ରହିଲେ ଏବଂ ସଂସ୍କୃତି ବିଭାଗ ମଧ୍ୟ ଅତି କଠୋର ଭାଷାରେ ନିନ୍ଦା କରି କହିଲା ଯେ ଏଇଟା ଅନୁଚିତ। ଆମେ ଗୋଟେ ସମାଜରେ କଳାକାର ତ କଳାକାର ପାଇଁ କଳା ବଞ୍ଚିବ। ଲୋକକଳା, ଲୋକ ସଂସ୍କୃତି ମାଟି ହେଉଛି, ଆମେ ଦେଖନ୍ତୁ, ଆମେ ଯେଉଁ ମାଟିରେ ବସିଛେ ଗଞ୍ଜାମ ମାଟି, ଏ ମାଟିରେ କେତେ କଳା, କେତେ ସଂସ୍କୃତି, କେତେ ବୈଭବ ଥିଲା, ଆଜି ପର୍ଯ୍ୟନ୍ତ ଲୋକ ତାକୁ ଝୁରୁଛନ୍ତି। କିନ୍ତୁ ଲୋକକଳା, ଲୋକ ସଂସ୍କୃତିରୁ ଯାଇ ଆଧୁନିକ ସିନେମା, ଆଧୁନିକ ଅପେରା, ଥିଏଟର, ଯେଉଁ ରିଆଲିଟି ଶୋରେ
এই ଭାବରେ ଲୋକମାନେ ଯେଉଁ ପ୍ରଯୋଜନା ସଂସ୍ଥା ଯେଉଁମାନେ ତାଙ୍କୁ ଉତ୍ସାହିତ କରୁଛନ୍ତି ପଛରେ ରହିକି ଯେଉଁମାନେ ତାଙ୍କୁ ଠେଲୁଛନ୍ତି ଆଗକୁ ବଢ଼ ବୋଲି ସେଇମାନଙ୍କର ମଧ୍ୟ ଗୋଟେ ରୋଗ ଟିକେ ଲଗେଇବା ଦରକାର ରୋଗ ଲଗେଇବା ଦରକାର ସରକାର ମଧ୍ୟ ତାଙ୍କର ନୈତିକ ଦାୟିତ୍ୱ ନିର୍ବାହ ସ୍ୱରୂପ ସେ ଅନେକ ଥର କହିସାରିଲେଣି ବର୍ତ୍ତମାନ ମଧ୍ୟ ଏଇ ନିକଟରେ ତାଙ୍କର ମଧ୍ୟ ବିଜ୍ଞାପନ ବି ଜାରି କରିଛନ୍ତି ଯେ ଯାହା ସମାଜ ପାଇଁ କ୍ଷତି କରିବ ଯାହା ଆମ ପିଲାଙ୍କୁ ପଥଭ୍ରଷ୍ଟ କରିବ ସେଇ ଜିନିଷ ତମମାନେ କରିବା ଅନୁଚିତ ଆଉ ଯଦି କରିବ ତାହେଲେ ତମ ପାଇଁ କଠୋର ଦଣ୍ଡ ରହିବା ଏଇଟା ହିଁ ରହିବ ନିହାତି ନିହାତି କଠୋର ଦଣ୍ଡ ରହିବାଟା କେବଳ ରେକର୍ଡରେ ରହିବା ଉଚିତ ନୁହଁ ବରଂ ତାହା ପ୍ରାକ୍ଟିକାଲି ଅର୍ଥାତ୍ ବାସ୍ତବ କ୍ଷେତ୍ରରେ ମଧ୍ୟ ତାକୁ ଲାଗୁ କରାଯିବା ଉଚିତ ଯାହାଫଳରେ କି ଏ ପ୍ରକାର ମାନସିକତାରୁ ଅନେକ ଲୋକ ଦୂରେଇ ଯିବେ ଆଉ ସାଧାରଣ ଦର୍ଶକମାନେ ମଧ୍ୟ ଏ କ୍ଷେତ୍ରରେ ଦୂରେଇ ଯିବେ ଆଉ ଗୋଟେ ଲକ୍ଷଣ ରେଖା ଭିତରେ ସମସ୍ତେ ରହିବେ ଆଜିର ପ୍ରସଙ୍ଗକୁ ଏଇଠି ଆପଣଙ୍କ ସାଥୀ ପ୍ରକାଶ ପଣ୍ଡା ଏଠୁ ବିଦାୟ ଦିଅନ୍ତୁ ପୁଣି ଥରେ ଆଉ ଏକ ପ୍ରଶ୍ନ ନେଇ ଆପଣଙ୍କ ସହିତ ଆମେ ଯୋଡ଼ି ହେବୁ ନମସ୍କାର।